Hello guys, welcome to my mini vlog. ତ ଆଜକାର ଆନମା ଆମେ କୁସମ୍ ତୁନ୍। କୁସମ୍‌କେ ଯେତେବେଲେ ଚତରେଇ ସାରଲା ପରେ ବହୁତ ମେହନତର ବାଦ କୁସମ୍‌କେ ଫାଇନାଲି ମୁଇଁ ଚତରେଇ ସାରଲି। ହେନୁ କଢ଼େଇନେ ତେଲ୍ ଟିକେ ଦେଇଦେମା। ତେଲ୍ ତପି ଗଲା ପରେ ଇଟାକେ ଇନେ ଜିରା, ସୋରଷ ଟିକେ ଦେଇଦେମା। ହେନୁ ଭୁସଙ୍ଗା ପତର୍ ଦେଇକରି କୁସମ୍‌କେ ଇନେ ଦେଇଦେମା। ଇତାର ପାଏନ୍ ଟିକେ ଅଟି ଗଲା ପରେ ଇଟାକେ ଅଲଗେଇ ଦେମା ଆମେ। ଇଟାକେ ଅଲଗେଇ ସାରଲା ପରେ ହେନୁ ଆଉ ଟିକେ ତେଲ୍ ଦେଇଦେମା ସେନେକା। ହେନେ ସୁରଷୋ, ମର୍ଚି ଏନ୍ତା ଦେଇଦେମା କାଣା କାଣା ଟିକେ। ହେନୁ ତେଲ୍‌ଟା ହେଇଗଲା ପରେ ହେନୁ ଆମେ ଦେଇଦେମା ଉଇଲ୍। ଉଇଲ୍‌କେ ଟିକେ ଭାଜିଦେମା। ଉଇଲ୍ ଟିକେ ହେଇଗଲା ପରେ ତାର୍ ବାଦ ଦେଇଦେମା ଆମେ ସୁରଷୋ ବଟା। ସୁରଷୋ ବଟା ଦେଇକରି ତାକେ ଛୁକୁନୁ ଛୁକୁନୁ କରିଦେମା। ତାର୍ ବାଦ ହଲ୍ଦି ଟିକେ ଦେଇଦେମା, ଫୁଡ୍ କଲର୍ ଟିକେ ଦେଇଦେମା। ତାର୍ ବାଦ ତାକେ ଚଲେଇଦେମା। ହେନୁ ମସଲାଟା ହେଇଗଲା ପରେ ଇନେ ପାଏନ୍ ଟିକେ ଟିକେ ଦେମା। ହେନୁ ଆବଶ୍ୟକ ଅନୁଯାୟୀ ଲୁନ୍ ଟିକେ ଦେମା, ହେନୁ ଚିନି ଦେଇଦେମା। ଚିନି ମିଠା ଲାଗବାର୍ ଭର୍ ଦେବ, ଅତକା ଦେବନି, କମ୍ ଦେବନି। ହେନୁ ହେଟା ହେଇଗଲା ପରେ କୁସମ୍‌କେ ଦେମା, ଇଟା ବଲକି ଗଲା ପରେ ବନ୍ଦ କରିଦେମା। ଫାଇନାଲି କୁସମ୍ ଝୋଲ୍ ହେଇଗଲା ମୋର୍ ରେଡ଼ି। ତ ଏନ୍ତା ମୁଇଁ ଟିକେ ଖାଇଦେବି କି ଓଃ, କି ସ୍ୱାଦ! ସେତ୍କିନେ ମୋର୍ ବ୍ଲଗ୍ ଏଣ୍ଡ କଲି। ଟାଟା।